ངའི་བསམ་པའི་ནང་ང་ཏང་ལ་དྭགས་ཟེར་ན་མ་ནེ་ཁ་སང་མ་ནེ་དྲག་པོ་ཞིག་ཐུག་ང་ཏང་ཀ་ག་ནེ་ཞིག་སྐུ་མདུན་ནེ་ང་ཏང་མཚན་པོ་ཡོད་པིན། ང་ཏང་ཁོང་གྲོངས་ཤེས་སི་ཀ་ནེ་ཏེ་ནེ་ང་ཏང་ལ་དྭགས་སི་སྤྱི་ཚོགས་པ་ཀ་ཟུག་ང་ཏང་ཁ་ལ་ཞིག་སོང་ཏེ་བོ་མ་ནེ་སྐང་སེ་ངའི་བསམ་པའི་ནང་མ་དཀགས་པོ་ཡིན། ང་མ་ནེ་གོ་མ་ཞིག་ནེ་ཕར་ལ་ཀ་སེ་ག་ནེ་ཞིག་སྐུ་མདུན་ནང་མཉམ་པོ་ལ་ཤོད་ཅེས་སེ་ཁོང་ཀ་ནེ་མ་ནེ་བསླབ་བྱ་མང་པོ་ལོབ་ཅེས་ནང་ལོབ་ཤེས་མང་པོ་ང་ཁོང་ཀ་ནེ་ང་ལོབ་ཤེས་ཡིན། ཏེ་ཟ་ནེ་ཨོལ་ཨིན་ཌི་ཡ་རེ་ཌིའོ་ནང་ནིའུས་ཨེ་ཌི་ཊར་རེ་ཚུལ་ལ་ཕྱག་མཛད་ཟ་ནེ་ཏེ་ང་པེག་སི་ཚུལ་ལ་ཡོད་ཟ་ནེ་ཏེ་མན་པ་ཏེ་སང་སྔུན་ལ་ཡང་ཀ་ཟུག་ཕྱག་ལས་ཤིག་མཛད་དེ་ཡོད་ན་ཁོང་ངི་ཏེ་ནེ་ནམ་སང་ཏེ་ནེ་ང་ཏང་ལ་དྭགས་སི་དོན་ས་འོན་ང་ཏང་སྐོར་ལ་མ་ནེ་མ་ཧྲན་ཏེ་ཁོང་ཐུགས་སེ་རང་ཡོད་པིན། ཏེ་ལ་དྭགས་པོ་ང་ཏང་འཇིག་རྟེན་ནི་ཡང་ཡུལ་ལུང་ལ་ཁེབས་ཤུགས་ཤེས་ཟེར་ན་ཏེ་ནེ་ཁོང་མ་ཐུགས་ཁག་ཆེན་མོ་ཞིག་ང་ཏང་ཡོད་པིན། ཁོང་ང་ཏང་རྒྱལ་རབས་སི་སྐོར་ལ་ང་ཏང་ཞུ་དགོས་མེད་ཁ་ང་ཏང་མ་མཁས་པ་ཞིག་ཡིན་པིན། ཏེ་ནང་ནེ་ཏེ་ནེ་ཨུར་དུ་ཏེ་ནེ་ང་ཏང་རའི་ཊིང་ཡིན་ན་ཏེ་ནེ་ཁོང་ནང་འདྲ་འདྲ་ཞིག་ངའི་བསམ་པའི་ནང་ང་ཏང་ལ་དྭགས་སི་དེ་རིང་ཚུགས་པ་ང་ཏང་མཁས་པ་ཞིག་ཡོང་ས་ཡོད་བསམ་སྟེ་ང་ཏང་ཐེ་ཚོམ་མི་འདུག། བདེན་པ་ཏེ་ནེ་ཁོང་གི་ཀོན་ཊི་བིའུ་ཤན་པོ་ང་ཏང་ལ་དྭགས་སི་སྤྱི་ཚོགས་པ་མ་ནེ་བཞེད་ཐུབ་ཤེས་མེད་ཀག། ཏེ་ཁོང་གྲོངས་ཤེས་སི་ཀ་ནེ་ཏེ་ནེ་ངས་ང་ལ་ཞུས་ཁན་ནང་བཞིན་ཏེ་ནེ་ང་ཏང་མ་ཡོད་དེ་མེད་དེ་ང་ཏང་མཁས་དབང་ཞིག་ང་ཏང་ལ་དྭགས་སི་ནང་ང་ཏང་མེད་ཁན་སོང་སྟེ་ནོག། ཏེ་ངས་ཁོང་ང་ཇན་ནད་ན་སིབ་ཆ་ཤེས་སི་ཕིའ་ང་ཏང་དུ་བ་ཅན་ཏེ་ནེ་ཁོང་གཉེན་དྲུང་ནང་ཏེ་ནེ་ང་ཏང་ནང་མི་ཚང་མ་ཏེ་ནེ་ཁོང་ཨི་མུ་སི་བད་པའི་ཀ་ནེ་ཁོང་ང་ཅི་ག་སྡུག་པོ་ཉུང་ངུན་ཆ་ཅེས་སི་ཕིའ་དུ་བ་ཅན། བདེན་པ་ཏེ་ནེ་དེ་རིང་ང་ཏང་ལ་དྭགས་སི་གཅིག་པོ་མན་པ་ལ་ད་ས་ང་ཏང་ཐུགས་རྒྱུས་སུ་ལོག་ཏེ་ནེ་ང་ཏང་ཇམ་མུ་ཀ་ཤི་མིར་རི་ནང་ཡིན་འགྲོ་ཡང་རྒྱ་གར་རི་ཡང་ཡུལ་ཁག་ཁོང་མ་ནེ་སེ་མི་ནར་སིམ་པོ་ཟི་ཡམ་ཙུག་མང་པོ་ཞིག་ཡིན་ན་ཏེ་ནེ་ང་ཏང་ལ་དྭགས་སི་སྐོར་ལ་གྲོས་བསྡུར་རེ་ནང་ཁག་ལེན་ན་ལ་འཇིག་རྟེན་ཡང་ཡུལ་ཁག་གུན་ནང་མང་པོ་སྐྱོད་དེ་ཡིན་ང་ཏང་། ཏེ་སོང་པ་སང་ཏེ་ཡུལ་གུན་ནང་ཏེ་ད་ས་ཀ་ག་ནེ་ཤེས་སྐུ་མདུན་སྐུ་གཤེགས་ཤེས་སི་ཀ་ཏེ་ནེ་ཁོང་ཚང་མ་ཐུགས་སེ་ང་ཏང་ངོན་ཅིག་ཡིན་ཅེས་ང་ཏང་ཡོད་དེ་ནོག། ཏེ་ངས་ཏེ་ན་དུ་བ་ཅན་ང་ཏང་ལ་དྭགས་སི་མི་མང་ཚང་མའི་ཕྱོགས་ནེ་ཏེ་ནེ་ང་ཏང་ཁོང་ང་ཏེ་ནེ་ང་ཏང་ཇན་ནད་ན་སིབ་ཆ་ཤིག་ཟེར་ཏེ་ང་ཏང་དུ་བ་ཅན་ནོག་ལེ། སྐུ་གཤེགས་ཨབ་དུལ་ག་ནི་ཤེག་སཱབ་མ་སྐད་གྲགས་ཅན་ཞིག་བཞུགས་ཏེ་ཡོད་པིན། ཅི་ཞུ་ན་ཏེ་ནེ་ཁོང་ལ་དྭགས་སི་ལི་ཊེ་རེ་ཅར་ལི་ཀོན་ཊི་བིའུ་ཤན་པོ་མ་ནེ་མང་ང་ཅན་ཞིག་ལོས་ཏེ་ནོག། ཁོང་ནི་ལ་དྭགས་སི་རྒྱལ་རབས་སི་ཐོག་ག་ཀི་ཏབ་མང་པོ་བྲིས་མཛད་དེ་ནོག། ཡང་ཏེ་བོ་མན་པ་ཁོང་ནི་ཕིག་ཤན་ནང་མང་པོ་བྲིས་ཏེ་ནོག། ཡང་ཏེ་བོ་ལ་ཏེ་བོ་ནང་བསྟུན་ཏེ་ཁོང་ལ་ཏེ་བོ་ལ་མ་ཧྲན་ཏེ་རི་ཀོག་ནི་ཤན་ནང་ཐོབ་སྟེ་ནོག། ཏེ་མདང་ཉེ་ཐུབ་ཅིག་ལ་ང་ཏང་སྤ་ལམ་ཨེ་ཝར་ཌ་ང་ཏང་རྣམ་ཤེས་པོ་ཁོང་ང་ཏེ་ན་ཁོང་རང་ཁོང་ནི་ཕྱག་ལས་ཀུན་མ་གང་ཤན་ཡོད་ཅེས་པེ་བྱས་ཏེ་ཁོང་ཏེ་གོ་ས་ཚིག་པའང་ཏེ་ཚིག་པའང་སླེབས་ཏེ་ནོག། ཏེ་ངའི་བསམ་པ་རག་དེ་རིང་ང་ཏང་ཚང་མའི་ཕི་ཡ་མ་གོད་ཁ་ཆེན་མོ་ཞིག་ཡིན་ནོག། ཅི་ཞུ་ན་ཏེ་ནེ་ཁོང་ནི་ཙམ་ཞིག་ང་ཏང་དག་ས་སྤྱི་ཚོགས་ལ་ཁོང་ནི་ཞབས་ཕྱི་ཞུས་ཏེ་ཡོད། ང་ཏང་རྒྱལ་རབས་སི་ཐོག་ནེ་ང་ཏང་ཡང་ང་ཏང་ཧིས་ཊོ་རི་ཀལ་རི་ཀོཌ་ཅིག་ང་ཏང་མཛད་དགོས་ཤེས་ཏེ་བོ་སྐོར་ལ་ཁོང་ནི་མ་ཕྱག་ལས་བཟང་པོ་ཞིག་ང་ཅན་མཛད་དེ་ནོག། ཏེ་འདི་ང་ཏང་ཚང་མའི་ཕི་ཡ་མ་སྐྱོ་མོ་ཅན་ནི་སྤེ་ར་ཞིག་ཡིན་ནོག། ངས་ཏེ་ན་བ་ཚང་མ་རག་ང་ཏང་ཁོང་ནང་ཚང་ང་ཡིན། ཨ་པ་ག་ནི་ཤེག་གི་མི་ཚེ་སྐོར་ལ་ཀོག་ཤིག་ཏེ་ནེ་དེ་རིང་ཁོང་ནི་སྤུར་བོ་ང་ཏང་ཡི་ག་ཟུག་ཅོ་ས་ཚ་ལ་ཀོག་ཤིག་མ་ནེ་ཁོང་ནི་མི་ཚེ་སྐོར་ལ། ཇུ་ལེ། ནོ་ནོ། ཀ་ག་ནི་ཤེག་གི་སྐོར་ལ་ང་ཚིག་གསུམ་ཞུ་ནི་ཡ་ལེ། ཀ་ག་ནི་ཤེག་དང་པོ་ད་མ་མི་བཟང་པོ་ཞིག་ཡོད་པ་ལེ། ཏེ་ནེ་སྐོ་ལར་ཡིན་ནོག་ལེ། ཏེ་ནེ་ཕིག་ཤན་རའི་ཊར་ཡིན་ནོག་ལེ། ཕི་ལིམ་རའི་ཊིང་ཅི་ཚང་མ་མཁྱེན་ན་ནོག་ལེ། ཀལ་ཅར་ལི་མ་མི་བཟང་པོ་ཞིག་ལ་དྭགས་སི་མི་བཟང་པོ་ཞིག་ཡོད་པ་ལེ། ཏེ་ནེ་དགུང་ལོ་99འཚོ་སྟེ་མ་སྐྱིད་པོ་ནང་མཉམ་པོ་ཁོང་སྐུ་གཤེགས་སོག། ཚེར་ཀ་རག་ཡང་ཚེར་ཀ་རག་མི་རག་ཅི་ཞུ་ན་ཁོང་ཕྱག་ལས་མང་པོ་ཞིག་ང་ཏང་ཕན་ཅེས་ལ་བོར་ཏེ་ཡོད་ལེ། ཀི་ཏབ་བི་ཕོརམ་མི་ན། ཏེ་ནེ་ཁོང་ཡང་མི་སལ་ཞིག་དཔེ་ཞིག་དྲག་པོ་ཏེ་བོ་བོར་ཏེ་ཡོད་ལེ། ཁོང་ཕྲུ་གུ་གསུམ་མ་ནེ་མེད་ལེ། ང་ཏེ་སྤེ་ར་ཁོང་མོལ་ལ་མཛད་ལེ། ཕྲུ་གུ་གཉིས་པོ་ཌོག་ཊར་ཡིན་ལེ། གཅིག་པོ་ཧོ་ཊེལ་ཧྲུལ་ལ་ལེ། ཕྲུ་གུ་ལ་ཡང་ཚོང་ཅོ་ཅེས་ཁེ་ཟ་ཅེས་ཏེ་ཟུག་ལབ་པ་མེད་པིན་ལེ། ཕྲུ་གུ་ལ་ཏེ་བོ་ལ་ལས་རྒྱལ་ལ་ཅོ་ཅེས། ཏེ་ཕི་ཀ་ག་ནི་ཤེག་ཨིན་ཤ་ཨལ་ལ་ངས་ཞུ་ཡོད་ལེ། མ་ཤི་ཚེ་རིང་ལུས་དང་ང་ཞེ་ཀ་ལེ་ཀ་གུན་ཨམ་ཕིར་ཨོར་ག་ཡང་གི་ཀ་ལེ་སྐོར་ལ་བསྟོད་པ་ཡང་ཕུལ་ལེན། ཀ་ལེ་མ་མི་བཟང་པོ་ཞིག་ཡོད་པིན་ལེ། ཉན་ན་ཨི་བའི་རེ་ཞུ་ང་ཀ་ལེ་སྐུ་པར་ཞིག་ཉན་ན་ཀ་ནེ་མེད་བོར་ཟད། ཀ་ལེ་མ་ནེ་ཉན་ན་ནེ་ཤ་ནལ་ཨིན་ཊར་ནེ་ཤ་ནལ་ལེ་ཝལ་མི་ཡོད་པིན་ལེ། མི་བཟང་པོ་ཡོད་པིན་ལེ། ཚང་མས་ཚང་མ་ཨོ་པིའོར་ལ་དྭགས་ཤིག་ད། ཏེ་ནེ་ང་ཏེ་བོའང་བདེ་མོ་ཚོར་ལེ། ཁོང་ཕེ་མི་ལི་ཕྱོགས་ནེ་ཀི་ཀ་ལེ་སི་རི་ན་གར་ལ་སྐུ་གཤེགས་སོག་མར་སྤུར་བོ་ལ་དྭགས་ལ་ཁྱོངས་ཏེ་ཡི་ག་དག་ས་ང་ཏང་སྤུར་བོ་སེ་ནང་ཕུལ་ཏེ་ནོག་ལེ། ཏེ་བོ་ཁོང་ལ་དྭགས་སི་ས་ཀྱད་ཐོབ་སྟེ་ཕེ་མ་ཨ་ཟུག་རག་ལེ། ཏེ་ནེ་ཀ་ལེ་ཀ་གུན་ཧམ་ག་ཏེ་ར་ཧེང་གེ་ལེ། ཀ་ག་ནི་ཤེག་ཨ་མར་ར་ཧེ་ག་ཧ་མེ་ཤ་ལེ། ཏེ་ཨེ་ཝར་ཌི་ཅིག་ཐོབ་ཁོང་ལེ། ཏེ་བོ་ཁྲིག་སོང་ལེ། ཁོང་ཨེ་ཝར་ཌི་སང་མང་ཨིན་པིན་པ་ལེ། ཁོང་ང་པདྨ་ཤྲི་ཐོབ་གོས་ཤེས་པིན་ཡ་ལེ། པདྨ་ཤྲི་ཏོ་རུང་པོས་ཐོ་མས་སང་ཐོབ་ཉན་ན་ནོག། ང་ཏང་ཚང་མས་ཊྲའི་ཅོ་ན་ལེ། ཁོང་ཨེ་ཝར་ཌི་སང་ཐག་སྟེ་ཡོད་པིན་ལེ། ཁོང་ཡ་ཨ་བ་བཀྲ་ཤིས་རབ་རྒྱས་ཡ་ཀ་ཅོ་སི་ཀན་དར་ཁཱན་ཨི་ཟུག་མི་གུན་ཉན་ན་མ་ནེ་ལ་དྭགས་ལ་ལ་དྭགས་སི་གཏེར་ཨིན་ནོག་ལེ། གཏེར་ལ་ལུས་ཤེས་ཨིན་ནོག། ཁོང་ཕྱག་ལས་ཁོང་ཀི་ཏབ་གུན་ཨིན་ནོག་པ་ལེ། ཏེ་བོ་བཞག་སྟེ་ཉན་ན་ཀ་ལེ་མ་ནེ་ཨ་མར་ར་ཧེ་ག་ལེ། ཏེ་ནེ་ང་ནི་ཀ་ལེ་ན་ཉམ་པོ་མ་སྤེ་ར་སྐྱིད་པོ་སྐྱིད་པོ་ལོབས་ཏེ་ལེ། ཀ་ལེ་ཀ་ཧམ་པེ་ཨེ་སཱན་ཧེ། ང་བཀའ་དྲིན་ཡོད་ཡ་ལེ། ཏེ་ནེ་དེ་རིང་ཡང་གཟིགས་སང་ཀ་ཟུག་ཀ་ལེ་བཀའ་དྲིན་ལ་ང་ཨི་ཇ་ན་ཟ་ན་ལེབ་ལེ། ང་ཀ་ལེ་ཀ་ཡོངས་ཏེ་མན་ཀ་ལེ་ཇ་ན་ཟ་ན་ང་ཞ་མོ་ཀ་སལ་བོད་བོ་ཤུག་རེ་ཀ་ལེ། ཐུགས་རྗེ་ཆེ། ངའི་དག་ས་ང་ཏང་ཧ་ཇི་ཨབ་དུལ་ག་ནི་ཤེག་སབ་ངའི་མ་ནེ་ཟེར་གོས་ཤེས་མེད་ཀྱག། པུ་རི་ལ་དྭགས་ཏ་ང་ཏང་བུད་སལ་པུ་ར་ང་ཏང་ཧིན་དུ་སྟན་ཏེ་ནེ་མ་ནེ་ཨིན་ཊར་ནེ་ཤ་ནལ་ལི་ཕི་གར་ཡང་བཞུགས་ཏེ་ནོག། ཏེ་ནེ་ཁོང་སྐོར་ལ་ངས་ཅི་ཞུ་ཨིན་མ་ནེ་ཞུས་ཏེ་ཚར་ཅེས་མེད་ཀྱག། ཏེ་ནེ་ཁོང་ཚང་མའི་སང་ལ་ཏ་མ་ནེ་ང་ཞའི་ཀོ་མུ་ནི་ཊི་ཡ་ཏ་མ་ནེ་ལོས་ཆེན་མོ་ཨིན་ནོག། ཁོང་ཕེ་མི་ལི་ཡང་ཨིན་ནོག། ཀོ་མུ་ནི་ཊི་ཡ་མ་ལོས་ཆེན་མོ་ཨིན་ནོག། ཁོང་ངི་དག་ས་ཨི་ཀ་གྲོངས་ཤེས་པའི་ང་ཞའི་ཀོ་མུ་ནི་ཊི་ནང་མ་ནེ་ཅེབ་ཊར་ཅིག་ཀློ་ལོས་སོང་ཏང་སྟེ་ནོག། ཧིས་ཊོ་རི་ཡན་རའི་ཊར་ཏ་མ་ནེ་ཨེ་ཀ་ཌེ་མི་ཤན་ཉེ་རང་ཅི་ཟིན་ཙམ་ཞིག་གི་ཕྱག་ལས་མཛད་དོག། ཁོང་ནི་བའི་ཡོ་ཌ་ཊ་བོ་ཏེ་ཞག་ང་ཏང་ཨ་ཝར་ཌི་ཀ་ཐོབ་ཟ་ནེ་ང་ཏང་ལེ་ཁོང་བའི་ཡོ་ཌ་ཊ་བོ་སིལ་ལ་མཛད། ཏེ་ནེ་མ་ནེ་ཀ་ཟུག་ཁོང་ངི་ཏེ་ནེ་སི་ཊྲ་གལ་ལང་མཛད་དོག། ཁོང་མ་ནེ་ཨི་ནེ་ཏེ་མོ་སྒང་མ་དུལ་ཏེ་སྐྱོད་དེ་ཊི་ཅར་མཛད་དེ་ཏེ་ནེ་ཁོང་རང་སིལ་ཏེ་གྲེ་ཇུ་ཨེ་ཤན་པོསྚ་གྲེ་ཇུ་ཨེ་ཤན་ཏེ་ནེ་UPSC ཨེག་ཛམ་མང་པོ་མ་ནེ་ཨི་ཙམ་ཨི་ཟུག་ཨེ་ཀ་ཌེ་མི་ཤན་ཅིག་ངའི་ཁ་ལ་ཅི་ཞིག་ཅི་ཞིག་མ་ནེ་ང་ཏི་ལ་དྭགས་ལ་མ་དཀོན་མོ་མ་ནེ་མ་བིང་ཨིན་ཅེས་འདུག། ཏེ་ནེ་ང་ཏང་མི་ཞིག་གྲོངས་ས་ཅིག་མི་ཞིག་ལོས་ཆ་ཅིག་མི་ཞིག་ང་ཏང་སོ་སའི་ཊི་ནང་བིང་ང་ཅིག་ཏེ་སྟིང་ནེ་མ་ནེ་ང་ཏང་ཏེ་བའི་ཨེ་སཱས་པོ་ཆ་མ་ནོག། ཏ་མ་ནེ་གེབ་ཆེན་མོ་ཞིག་ང་ཏང་ཅེབ་ཊར་ཅིག་ཀློ་ལོས་སོང་སྟེ་ནོག། ཏེ་མ་ཨབ་སོས་སི་སྤེ་ར་ནོག། ཏེ་ནེ་ང་ཞའི་ཀོ་མུ་ནི་ཊི་ཡ་ཉམ་པོ་ཉམ་པོ་ང་ཏི་ལ་དྭགས་སི་ཕི་ཡ་མ་ནེ་ལ་དྭགས་སི་རྒྱལ་རབས་སི་ཕི་ཡ་མ་འགྲིག་མཁན་ལ་དྭགས་སི་ཙམ་ཞིག་འགྲིག་ཀྱག་ཉེ་རང་ཏེ་ཚང་མ་མ་ཧྲན་ཏེ་ལོས་ཆེན་མོ་ང་ཏང་ལ་དྭགས་པ་སོང་སྟེ་ནོག་ཀ་ས། ངའི་ཏ་མ་ནེ་དག་ས་རང་དེ་རིང་ནང་ངའི་བསམ་པ་བཏང་ཡོད་པིན། དང་ཨི་ཀ་ཀོན་ཌོ་ལེན་སི་མི་ཊིང་ངའི་ཚང་མ་འཛོམས་ས་འཛོམས་མ་ཅིག་ང་ཏང་ཁོང་ངི་མིང་ཀ་ཁོང་ངི་ཨ་ཟུག་ཀ་ང་ཞའི་ཧི་མ་ལ་ཡན་ཨིན་ཕོར་མེ་ཤན་ལར་ནིང་སེན་ཊར་ཡོད་དེ་ནོག། ང་ཞའི་སེན་ཊྲལ་ཨེ་ཤི་ཡན་མིའུ་ཟི་ཡམ་ཡོད་དེ་ནོག། ང་ཞའི་མིའུ་ཟི་ཡམ་བང་ཀ་སེན་ཊྲལ་ཨེ་ཤི་ཡན་མིའུ་ཟི་ཡམ་བོ་ང་ཞའི་ལ་དྭགས་སི་ནང་ང་ཏང་སྤེ་གི་འདུག། ང་ཞའི་གཟིགས་ཏེ་འདུག། ཏེ་ཀ་ཟུག་མང་པོ་ང་ཏང་མཛད་དེ་ནོག། ང་ཞའི་བི་ཌི་ཡོ་ཤུ་ཊིང་ཏེ་བང་ཁོང་ངི་ཨའི་ཌི་ཡ་ཨིན་ཀྱག་གི་ཨི་ང་ཞའི་ཨི་ཀོ་མུ་ནི་ཊི་བོ་ཨི་ཀོ་མུ་ནི་ཊི་ཀོན་ཊི་བིའུ་ཤན་བོ་ང་ཏང་ཙམ་ཞིག་ཡོད་པིན། རྒྱལ་རབས་ཟེར་ན་རྒྱལ་པོའི་དུས་ནེ་ཕར་ལ་ཏེ་སང་ཧན་ལ་སིལཀ་རུཊ་ཊྲེཌ་ཟ་ནེ་ཏེ་ཚང་མ་ཁོང་ཏེ་ན་ཌི་པིཀ་ཅོས་ཏེ་ནོག། ཏེ་ཁོང་ཨའི་ཌི་ཡ་ཨིན་ཀྱག། ཏེ་ཨའི་ཌི་ཡ་བོ་བརྟན་པོ་སོང་སྟེ་ཏེ་ཀ་གྲུབ་སྟེ་ནོག། ད་ང་ཞའི་བསམ་སྟེ་ཏེ་ཀ་ལའི་བྲེ་རི་ཡོད། ང་ཞའི་མ་ཇིད་ཤ་རིབ་ཡོག་ག་ང་ཏང་རྒྱུས་སེ་ནོག། ཧི་མ་ལ་ཡན་ཨིན་ཕོར་མེ་ཤན་ལར་ནིང་སེན་ཊར་ནོག། ཏེ་ནེ་ཁོང་གོ་བ་བཏང་སྟེ་ཡང་ང་ཞའི་ཨི་སང་ཧན་ལ་ང་ཏང་ར་ཧིམ་མ་ལིག་སྐུ་མདུན་ཡོད་དེ་ནོག། ཀ་ཧ་ཀིམ་སྐུ་མདུན་ཡོད་དེ་ནོག། ཡ་ཨབ་དུལ་ཀ་ཡུམ་ཏེ་རའི་ཊར་ཡོད་དེ་ནོག། ཡང་ང་ཏང་ར་སུལ་གལ་ཝན་ཡོད་དེ་ནོག། ཏེ་ཙོགས་ལ་ཨི་ཀོ་མུ་ནི་ཊི་ནང་ནེ་མང་པོ་འདུག། ཀ་འོ་ནི་མ་ནེ་ཌིཕ་རེནཊ་ཕིལཌ་ཌིཕ་རེནཊ་ཨ་ཟུག་གི་ནང་ང་ཏི་ལ་དྭགས་སི་རྒྱལ་རབས་སི་ནང་ཀོན་ཊི་བིའུ་ཤན་ཅོས་ཏོག། ད་ང་ཞའི་ཨི་བོ་བསམ་པ་ཨིན་གི་དང་ཁོང་ངི་ལོས་པའི་ཀ་ནེ་ང་ཞ་ཧ་གོ་གི་ང་ཏང་ད་མ་ནེ་ཟུག་ཞིག་མི་རུག་ཟེར་ཏེ། ཏེ་ནེ་ཁོང་ཚང་མས་ང་ཏང་ཏེ་ཀ་ང་ཏང་བོར་ཏེ་ཧིས་ཊི་རི་ནང་ཁོང་བྲི་ཕིང་ཅིག་བཏང་སྟེ་ད་གི་ང་ཏང་ཡོང་ཅེས་ཅན་ནི་ཕྲུ་གུ་གུན་ཆུང་གུན་ཇ་ཝན་གུན་ཏེ་ཚང་མ་ལ་ཧ་གོ་ཨིན་གི་ཨི་ཀོ་མུ་ནི་ཊི་ནང་ཀ་ཟུག་ཀ་ཟུག་ཀོན་ཊི་བིའུ་ཊར་ཌིཕ་རེནཊ་ཕིལཌ་ནང་ཡོད་ཚུག། ད་གི་སྤོབས་པ་སྐྱེས་ཏེ་ཨི་ཙོགས་རའི་ཊར་ནང་ཧིས་ཊོ་རི་ཡན་ནང་ཡང་ཁོང་ཙོགས་ཡང་ཀ་རུ་ཨི་སང་ལ་གྲོངས་སོ་ཏེ་ཚང་མའི་ཀ་ནེ་སྤོབས་པ་ཐོབ་སྟེ་ཡང་བིང་ཏེ་མ་ནེ་ཨི་ཙོགས་ང་ཏང་མ་བིང་ན་སྟོར་ཨིན་སྟོར་ཨིན་སོང་སྟེ་ང་ཏི་ལ་དྭགས་སི་ནང་ཨི་ཙོགས་མི་བིང་མི་བིང་ཁོང་ཨི་ཀ་ང་ཏང་ཨི་ཀ་བོར་ན་ཀ་ཏོ་ང་ཞའི་ལའི་བྲེ་རི་ནང་ཡ་ཨིན་ཕོར་མེ་ཤན་ལར་ནིང་སེན་ཊར་ནང་ཏེ་ནེ་མི་གུན་ལ་ཏེ་ཀ་ནེ་སྤོབས་པ་ཐོབ་ཅེས་ཆའོག། ཏེ་བོ་ང་ཞའི་བསམ་པ་ཨིན། ཏེ་བོ་ང་ཞ་ཁོང་ལ་ཀོན་ཊི་བིའུ་ཊ་ཅོ་ཅེས་ང་ཞའི་བསམ་པ་ཨིན་ཀ་ས། ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ཏེ་ནེ་མ་སྐྱོ་མོ་དང་ཉམ་པོ་ཏེ་ནེ་ཡུལ་ཞུ་གོས་ས་རག། ཏེ་ནེ་ང་ཏང་ལ་དྭགས་སི་ང་ཏང་ཡོད་དེ་མེད་དེ་ང་ཏི་མ་རྩ་ཅན་མཁས་པ་ཏེ་ནེ་ང་ཏང་རའི་ཊར་ཅིག་ང་ཏང་ཨིན་པིན། ཏེ་ནེ་སྐུ་གཤེགས་ཨབ་དུལ་ག་ནི་ཤེག་སྐུ་མདུན་ཏེ་ནེ་ང་ཏི་བར་ལ་མ་ལུས། ཚང་མ་སང་ང་ལ་ངས་ཁོང་ངི་ནང་ཚང་དང་ནང་མི་དང་གཉེན་དྲུང་དང་མཛའ་བོ་ངོ་ཤེས་ལྷན་རྒྱས་ཚང་མ་ལ་ངས་ཏེ་ནེ་ཤ་ཚ་ངོ་ཅོ་ཇུ། ངས་གསོལ་བ་སྨོན་ལམ་བཏབ་ཨིན། ཏེ་ནེ་ཁོང་ང་ཏེ་ནེ་ཇན་ནད་ཐོབ་ཤིག་ཟེར་ཏེ་ལེ། ཏེ་ནེ་ཨབ་དུལ་ག་ནི་ཤེག་སྐུ་མདུན་ཏེ་ནེ་ལ་དྭགས་སི་མ་རའི་ཊར་མཁས་པ་ཞིག་ང་ཏང་བཞུགས་ཏེ་ཨིན་པིན། ངས་བསམ་པའི་ནང་ཧ་ལམ་ཀི་ཏབ་18 ནེ་20 ཞིག་ཁོང་བྲིས་མཛད་ཀྱག། ཀ་བོའི་ནང་ང་ལ་དྭགས་སི་སྔན་མའི་ཁྲིམས་སི་སྐོར་ལ་ལ་དྭགས་སི་རྒྱལ་རབས་སི་སྐོར་ལ་ལ་དྭགས་སི་ ང་ཏང་ལམ་ལུགས་སྲོལ་ལི་སྐོར་ལ་ཇུ། ཏེ་ནེ་ཀ་བོ་ང་ཏང་སིལ་ཏེ་ཏེ་ཟ་ནེ་ཀ་ཟུག་ཤོད་པིན་ལ་དྭགས་པོ་སྔན་མེ་ཏུས་ལ་ཏེ་ང་ཏང་ཏེ་ཀ་ནེ་ཧ་གོ་ངན་ཆེད་ཀྱག། སོང་པ་སང་ཏེ་ནེ་ཤད་ཁོང་གཞུང་ང་ཇམ་མུ་ཁ་ཆུལ་ལི་གཞུང་ནེ་ཁོང་ཨེ་ཀེ་ཌེ་མི་ཨེ་ཝར་ཌ་ཅིག་ནམ་སྟན་པིན། ཏེ་ནེ་ངེ་ཐུབ་རང་ཏེ་ནེ་ལ་དྭགས་དཔལ་ངམ་དུས་སྟོན་ནེ་ན་ཏེ་ནེ་ཁོང་ཨེ་ཝར་ཌི་ཞིག་ནོག། སོང་པ་སང་ཏེ་ནེ་ང་ཏི་པ་ལ་མ་ཟུམ་ཤག་སེད་ང་ཅན་ཅིག་རྩ་ཅན་ཅིག་མ་ཨབ་སོས་རག་དེ་རིང་ང་ཏི་པ་ལ་མ་ལུས། སོང་པ་སང་ངས་མང་པོ་ཞུ་ཅེས་མི་རག། ཏེ་ནེ་ཁོང་ནི་ནང་མི་དང་ནང་ཚང་ར་ཚང་མ་ལ་ངས་ཀོན་ཌོ་ལེན་སེས་ངས་ཞུ་ཡ་ཇུ། ཏེ་ནེ་རེ་བ་ཅོན་ཏེ་ནེ་ང་ཏང་ཨབ་དུལ་ག་ནི་ཤེག་གི་ཅི་ཞིག་ང་ཏང་པར་སྐྱབས་སེ་ང་ཏང་ཀི་ཏབ་ཀུན་ཕིང་ང་ཟ་ཏེ་འགྲོ་ཏེ་ང་ཏི་མི་རབས་ན་མི་རབས་ང་ཏི་ཡོང་ཅེས་ཟེར་ཕྲུ་གུ་ཀུན་དང་ཏེ་ནེ་ཏེ་ཚང་ན་ང་ཏང་ཚང་མ་སིལ་ལ་ཟ་ཏེ་ཏེ་ན་ང་ཏང་ཅི་ང་ཏང་ཧ་གོ་ངན་ཅེས་ཟུག་ཏེ་ང་ཏང་སིལ་གོ་ཤེས་ནོག་ཇུ། སོང་པ་སང་མ་སྐྱོ་མོ་ཏང་བོ་ཞུ་གོ་ཤེས་རག། དེ་རིང་ཨབ་དུལ་ག་ནི་ཤེག་ང་ཏི་པར་ལ་མ་ལུས་མ་ཨབ་སོས་རག། ཚང་མ་ལ་ཇུ་ལེ། ཏེ་ནེ་ང་ཏང་ཚང་མ་ལ་ཐུགས་ཁུར་ཟེར་ནོག། ཏེ་ནེ་དེ་རིང་ང་ཏང་ཨི་ཀ་ཨབ་དུལ་ག་ནི་ཤེག་སྐུ་མདུན་ཀ་ལོ་92སྐྱོད་དེ་ཏེ་ནེ་དེ་རིང་ཁོང་གྲོངས་ཏེ་ནོག། ཏེ་ནེ་མདང་གྲོངས་ཏེ་དེ་རིང་ཁོང་ནི་ཀ་ཏེ་ནེ་ཁོང་ནི་དེ་རིང་ཕིའུ་ནེ་རལ་བོ་ཅོ་ཟ་ཏེ་ནོག། ཏེ་ནེ་མི་མང་པོ་ཞིག་ཁག་ནེ་ན་ཟ་ཏེ་ནོག། ཏེ་ནེ་ཀ་ག་ནི་ཤེག་སྐུ་མདུན་མ་ཡང་མཁྱེན་གོ་ཟབ་མོ་ཅན་ཅིག་མ་མི་མཁས་པ་ཅིག་ཏེ་ནེ་ལ་དྭགས་སི་གཏེར་ཅིག་ཨིན་པིན། ཏེ་ནེ་ཁོང་ཙོགས་ཏེ་ནེ་ང་ཏང་རབ་རྒྱས་སྐུ་མདུན་གུན་ཀ་བོ་ནི་ཀོན་ཊི་བིའུ་ཤན་ཀ་བོ་ནི་ལ་དྭགས་སི་སྤྱི་ཚོགས་སི་ནང་ལ་དྭགས་སི་ཀལ་ཅར་ཨིན་ན་ལ་དྭགས་སི་ཧིས་ཊོ་རི་ཀལ་བེག་གྲའུན་ཨིན་ན་ཨིན་ཊེ་ལེག་ཅུ་ཨལ་ལའིན་ཨིན་ན་ཏེ་ནེ་མ་ཧྲན་ཏེ་ང་ཏང་མ་ནེ་ཁོང་ནི་ཞབས་ཏོག་མ་ཧྲན་ཏེ་ཞུས་ཏོ་ལེ། ཏེ་ཏུས་སི་ཀ་ཀ་ཏུས་ཟ་ནེ་ཏེ་ནེ་མི་གུན་འགྲུལ་ཏེ་མ་ནེ་ཀ་ཟ་ནེ་མོ་ཊོར་འཁོར་ལོ་མེད། ཏེ་ཟ་ནེ་མི་གུན་ལ་ཡོང་སྒོ་མ་ཉུང་ཡོད་པིན། ཏེ་ནེ་ཨབ་དུལ་ག་ནི་ཤེག་སྐུ་མདུན་ཏེ་ནེ་གོ་མེ་ཀ་ཁོང་ཨེ་ཛ་ཨེ་ཊི་ཅར་ཕྱག་ལས་མཛད་ཏོག། ཏེ་ནང་ནེ་ཏེ་ནེ་ཤམ་ཕྱོགས་སི་ནང་ཇ་ག་མང་པོ་ཞིག་ཁོང་བཞུགས་ཏོག། ཏེ་ནང་ནེ་ཏི་མོས་ག་མ་ཏེ་ཟ་ནེ་ཧའི་སྐུལ་བོ་ཏི་མོས་ག་མ་སྐུལ་ཅིག་མི་ཌལ་སྐུལ་ཨིན་ན་ཏེ་ཡོད་ཀྱག། ཏེ་ནང་ཁོང་ནི་མ་ཧྲན་ཏེ་ཨ་ཟུག་མཛད་ཏོག་ཕྱག་ལས་མ་མང་པོ་མཛད་ཏོག། ཏེ་ནེ་ཁོང་ནི་སློབ་ཕྲུག་མ་མང་པོ་ཞིག་དག་ས་ལ་དྭགས་སི་ནང་མ་གོ་ཆོད་གོ་ས་མང་པོའི་ཀ་ནམས་ཏེ་དེ་རིང་ཟུར་ལ་བཞེངས་ཚར་ཁན་ཨིན་ནོག། ཁོང་ནི་སི་ཊུ་ཌེནཊ་ནི་ནང་མ་ནེ་མ་རྒྱལ་ལ་རྒྱལ་ལ་མ་ནེ་སེཀ་ཊ་རི་ཅིཕ་སེཀ་ཊ་རི་ལེ་ཝལ་ཚག་པ་ལ་ལེབ་ཏོག། ཏེ་ནེ་ཁོང་ཨེ་ཛ་ཨེ་ཊི་ཅར་ཏེ་ནེ་ཁོང་ཀལ་ཅར་རི་ཕིལ་ཌི་ནང་ཏེ་ནེ་མ་ནེ་གོ་མ་ནེ་ཕར་ལ་ལ་དྭགས་སི་ནང་གོ་མ་ཕི་ལིམ་ལེབ་ཟ་ནེ་ཁོང་ནི་ཕི་ལིམ་སྐོར་ཏང་ཏོག། ཏེ་ནེ་ཕི་ལིམ་མང་པོའི་ནང་ཁོང་ནི་བྲིས་ཡ་མཛད་ཏོག། སི་ཊོ་རི་མང་པོ་ཌ་ར་མ་མང་པོ་ཏེ་ནེ་ཀ་བོ་ན་ཏེ་ཕིལ་ཌི་ནང་མ་ཨེ་ཝེར་ནེས་མ་མང་པོ་ཞིག་ཁོང་མཛད་ཏོག། ཏེ་ནང་ཙོགས་ལ་ཏེ་ནེ་དང་ཁོང་རེ་ཌིའོ་སི་ཊེ་ཤན་ལ་ཡོད་ཟ་ནེ་ཏེ་ནེ་མ་མི་དྲག་པོ་དྲག་པོ་མི་མང་པོ་ཕི་ལིམ་མ་དེ་བ་ན་ཙོགས་མི་གུན་ལ་ཁོང་ནི་ཨིན་ཊར་བིའུ་ནན་ཏོག་ལེ། ཏེ་བོ་མན་པ་ཡང་མ་ནེ་ང་ཏང་ཧྲིད་དི་མ་ནེ་མི་མཁས་པ་མ་གོ་ཆོད་མ་མང་པོ་ཤེག་ཨབ་དུལ་ལ་ཙོགས་ང་ཏང་ཕ་རོག་ཨབ་དུལ་ལ་ཙོགས་ཏེ་ཟུག་མི་དྲག་པོ་དྲག་པོ་མི་ཆེན་མོ་མི་གུན་ལ་ཁོང་ནི་ཨིན་ཊར་བིའུ་ནན་མཛད་ཏོག། ཏེ་ནེ་ཁོང་ཏེ་ནེ་ཨུར་དུ་སི་ཀ་ཕད་ཀ་བོ་ན་ཨུར་དུ་ཨ་ཟུག་ཨིན་ན་ཏེ་ནེ་མ་རྒྱ་གར་རི་ལྡ་ནི་ཀ་མ་མི་དྲག་པོ་མི་ཞིག་བཞུགས་ཏེ་ཨིན་པིན། ཀ་བོ་ན་ཁོང་ནི་ཇེ་སེ་ཇ་ཝེད་ཨཁ་ཏར་མ་རའི་ཊར་དྲག་པོ་ཞིག་ནོག། ཁོང་ནི་ཡང་ག་ནི་ཤེག་སྐོར་ལ་མ་ཨེ་པི་རི་ཤི་ཨེ་ཤན་མ་ཧྲན་ཏེ་དུག་པ་ཇུ། ཏེ་ནང་ཙོགས་ལ་ཁོང་ནི་ཇ་ཝེད་ཨཁ་ཏར་ལ་ཨིན་ཊར་བིའུ་ནན་མཛད་དེ་དུག། ཏེ་སྟིང་ནེ་ཇ་ཝེད་ཨཁ་ཏར་རི་ཁོ་རང་ཨི་ཁོང་ནི་མོལ་དུག། ཀྱེ་མ་ཨི་ཟུག་མི་དྲག་པོ་ཡོད་ཚུགས་ཀྱི་ལ་དྭགས་པའང་མ་ནེ་ཟེར་ཏེ་ཨུར་དུའི་ནང་ཙམ་ཤོད། ཏེ་ནེ་ཨུར་དུའི་དག་ས་མ་ཚོགས་པ་ཆེན་མོ་ཆེན་མོ་ང་ཏང་ཇམ་མུ་ཀ་ཤི་མིར་ཨིན་འགྲོ་ཨིན་ཌི་ཡ་ཚུ་ཨིན་འགྲོ་ཏེ་ཚང་མའི་ནང་ཙམ་ཞིག་ཨུར་དུའི་རའི་ཊར་སི་ཡོད། ཨུར་དུའི་མ་ནེ་ཨིན་ཊེ་ལེག་ཅུ་ཨལ་སི་ཡོད། ཏེ་ནང་ནེ་མ་ནེ་ང་ཏང་ཨབ་དུལ་ག་ནི་ཤེག་སྐུ་མདུན་མི་ཤེས་ཁན་ནི་མི་ཞིག་མ་ནེ་མེད་དེ་ནོག་ལེ། ཏེ་ཙོགས་ལ་ལ་དྭགས་སི་ནང་ཀོན་ཊི་བིའུ་ཤན་བོ་ཏེ་ཏུས་ཟ་ནེ་ཁོང་ནི་མཛད་ཏོག། ཀ་ཏུས་ཟ་ནེ་ཨི་ཀ་ནེ་ཏི་མོས་ག་མ་ཚེར་ཅིག་ཁོང་མ་ནེ་མཚན་ཅིག་ནང་འགྲུལ་ཏེ་ལེབ་ལེ་ཡ་ཟེར་ནོག་ལེ། སོད་པ་ཏེ་ནང་ཙོགས་རྐྱང་འགྲུལ་ཏེ་སྐྱོད་དད་པིན་ཟེར་དུག་ལེ། ཏེ་ཟ་ནེ་བུང་ཞིག་ཡ་རྟ་ཞིག་ཁྱེར་ཅེས་པོ་མ་ཀགས་པོ་ཡོང་ཅན་ཟེར་ཏེ་ཁོང་ནི་ཏེ་ཟུག་ཏེ་ཟུག་ཨ་སྐལ་ལ་བར་དོ་སྐོར་ལ་དེ་ཡག་ཤེས་རང་གི་ཇ་ན་ཅི་ལོ་ཨ་ཟུག་ནང་ལེ། ལ་དྭགས་ཨིན་མི་ཌི་ཡ་ནང་ཨིན་ཊར་བིའུ་སལ་ཏེ་དུག། ཀ་བོ་ན་ང་ཏང་ལ་དྭགས་སི་སྔན་མེ་ལ་དྭགས་ཀ་ཟ་ནེ་ང་ཏང་གུ་ནུས་པར་ཟུར་ཐོག་ག་ང་ཏང་མ་དྲག་པོ་ཞིག་མེད་ཟ་ནེ་ཀ་ཟུག་ཞིག་ཡོད་པིན། ཏེ་ནེ་དེ་རིང་ང་ཏང་གུ་ནུས་པར་ཟུར་ཐོག་ག་མ་ཐར་ཁེལ་སོང་སྟེ་ཤུགས་ཅན་སོང་ཁན་ལ་དྭགས་པིན་ན་ཅི་དུག་ཟེར་ཁན་ནི་སྐོར་བོ་ཁོ་ནི་ཨི་ཟུག་ལྡེ་མོ་ཞིག་ཤད་དུག། ཏེ་ངས་བསམ་མ་རག། ང་ཏང་ཕྲུ་གུ་ཚང་མ་ཏེ་གང་སློབ་གྲྭ་ཁང་ཆ་ཁན་ནི་ཕྲུ་གུ་ཨིན་འགྲོ་ཇ་ཝན་ཨིན་འགྲོ་ཚང་མས་སན་ན་སྔན་མེ་ལ་དྭགས་ནང་དག་ས་ལ་དྭགས་པོ་ཁོང་ནི་མ་ཆུང་ཅིག་ན་མ་ནེ་ནི་ཅོར་ནང་ཡང་པོ་ཏེ་བོ་ཤད་ད་ཟ་ཏེ་དུག། ཚེ་དབང་རིག་འཛིན་ས་ཧེབ་སྐུ་མདུན་ཁོང་ནི་ཨིན་ཊར་བིའུ་ནན་ཏེ་དུག་ལེ། ཏེ་ནང་ཙོགས་ལ་ཨིན་ཊར་བིའུ་ཁོང་ནི་མ་ནེ་མ་མང་པོ་ཞིག་སལ་ཏེ་ནོག། ཏེ་ནང་ཙོགས་ལ་ཀི་ཏབ་མ་མང་པོ་ཨིན་ནོག། ཁོང་ནི་ཀི་ཏབ་མང་པོ་ན་ཨི་ཟུག་ཨིན་ཕོར་མེ་ཤན་ལྡེ་མོ་རིག་ཐོབ་དུག། ཀ་བོ་ན་མ་ནེ་ཧ་བབ་ཅན། ཀ་བི་ན་མ་ནེ་ཁོང་ནི་སི་ཊོ་རི་མང་པོ་ཏེ་བོ་བྲིས་འདུག། ཚེར་ཅིག་ཁོ་རང་སྐོར་ལ་བྲིས་འདུག། མ་ནེ་སིལ་ན་མི་ལ་མ་བདེ་མོ་ཚོར་ཅེས། ཀ་བི་ན་ཨི་ཟུག་བདེ་མོ་ཨ་ཟུག་ཅོས་ཏེ་ཏེ་ཟུག་མི་དྲག་པོ་འདུག་པིན་ན་ལེ། ཏེ་ནེ་ལ་དྭགས་པའི་ཕི་ཡ་ཁོང་ནི་དེ་རིང་ང་ཏང་སྐུ་གཤེགས་ཅེས་པོ་ཏེ་ནེ་མ་གོད་ཀ་ཆེན་མོ་ཞིག་ནོག་སམ་མ་རག། ཏེ་ནེ་ང་ཏང་ཚང་མས་ཨིན་ན་སོ་བ་མོས་ལམ་ནང་ཨིན་ན་དུ་བ་ཅོ་གོ་ཤེས་ཟེར་ནོག། ཨི་ཙོགས་སི་མི་ཡང་ང་ཏང་ལ་དྭགས་སི་ནང་སྐྱེ་ཅེས། ཏེ་ལ་དྭགས་ལ་ཞབས་ཏོག་ཨིན་ཊེ་ལེག་ཅུ་ཨལ་ཨིན་ན་ཊི་ཆར་སི་ཐོག་ཧིས་ཊོ་རི་ཀལ་ཐོག་ཙམ་ཞིག་གི་རི་སརཆ་སི་ཀོ་ལར་ལ་དྭགས་ལ་སླེབས་པ་ཅའི་ཧར་ཝརཌ་ཡུ་ནི་ཝར་སི་ཊི་ནེ་སླེབས་པ་འགྲོ། ཀེམ་བྲིཇ་ཡུ་ནི་ཝར་སི་ཊི་ནེ་སླེབས་པ་འགྲོ། ཨོགས་ཕོརཌ་ནེ་སླེབས་པ་འགྲོ། འཇིག་རྟེན་ནི་ནང་མ་ཙམ་ཞིག་ཡུ་ནི་ཝར་སི་ཊི་ཆེན་མོའི་ནང་ནེ་ཀ་སི་ཊུ་ཌེནཊ་ལ་དྭགས་ལ་རི་སརཆ་ཅོ་ལ་ཡོང་བ་སླེབས་པ། མ་ནེ་ཀ་ག་ནི་ཤེག་སྐུ་མདུན་ལ་ཨིན་ཊར་བིའུ་ནན་ཏེ་ཁོང་ནི་ཀ་ནེ་ཕིཌ་བེག་མ་ནན་ན་ཞིག་ཤ་སུའང་ཆ་མེད་འགྲོ། ཏེ་ན་ཙོགས་ལ་ཨི་སང་ང་ལ་ང་ཏང་ཨ་བ་བཀྲ་ཤིས་རབ་རྒྱས་སྐུ་མདུན་ཡོད་པིན། ཏེ་ནེ་ང་ཏང་ཁོང་ནི་ཕྱག་ལས་ལ་དེ་རིང་ཨ་ཟུག་ཅོས་ཏེ་བཀྲ་ཤིས་རབ་རྒྱས་སྐུ་མདུན་ལ་ལ་དྭགས་དཔལ་ཉམས་ཨེ་ཝར་ཌ་ཐོབ། ཁོང་གྲོངས་ཏེ་སྟིང་ནེ་མ་ནེ་མ་ཐོབ། ཨིན་ནའང་ཀ་ག་ནི་ཤེག་སྐུ་མདུན་ལ་ཏེ་ནེ་འདི་ནེ་ཞག་མ་ 15 སྔ་ལ་ཁོང་ནི་ཕྱག་ལས་བོ་གཟིགས་ཏེ་ཏེ་ནེ་ང་ཏང་ལ་དྭགས་སི་དཔལ་ཉམས་དུས་ཆེན་ཀ་བོ་ 5 ཨ་གསྟ་ལ་ཡོད་པིན། ཏེ་ཞག་ཏེ་ནེ་ཁོང་ལ་ཏེ་ཨེ་ཝར་ཌ་བོ་སལ། ཁོང་ནི་རི་ཀོག་ནི་ཤན་ན་ཏེ་ནེ་མ་ནེ་ཁོང་གྲོངས་ཅེས་པོའི་ཀ་ནེ་ང་རང་མ་ཚེར་ཀ་མ་ཆེན་མོ་རག། ཅི་ཟེར་ན་ཁོང་མ་མི་མཁས་པ་ཞིག་ནང་མ་མི་དྲག་པོ་འདུག་པིན་ན། ཏེ་ནེ་མཉམ་པོ་མཉམ་པོ་མ་ནེ་ཨི་ལོ་ 92 སོང་སྟེ་སྟིང་ནེའང་མ་ནེ་ཨི་ཙམ་ཧ་ཕི་ཟ་ཟེར་ཅེས་མ་ནེ་འོ་ནི་སེན་སི་པོ་ཨི་ཙམ་དྲག་པོ་འདུག་པིན། མ་ནེ་ཆུང་ཙེ་ཆུང་ཅིག་ཨིད་ཏུ་འདུག་ག་ལེ། སོང་པ་མ་ནེ་སྐུ་ན་ཆེན་ཆེན་ནང་མི་ཡོང་ལ་ཟ་ཞིག་ཡад་ད་ཞེ་ཅེས་ཏེ་ཟུག་ཡོང་འདུག། ཏེ་ཨིན་ནའང་དང་ང་ཏང་སྐུ་ཞབས་ཨབ་དུལ་ག་ནི་ཤེག་སྐུ་མདུན་ནི་ནང་ཏེ་ཀོ་ལི་ཊི་བོ་འདུག་པིན། ཨི་མ་ནེ་ཁོང་ལ་མ་ནེ་ཅི་ཚང་མ་ཨིད་ཏུ་འདུག་པིན་ན་ཞུ། ཁོང་ནི་སི་ཊུ་ཌེནཊ་མ་མང་པོ་ཀྱག་ཏེ་ཚང་མ་ལ་མ་ཚེར་ཀ་ངོན་བཅུག་སྟེ་ཁོང་ནི་སོ་ཤལ་མི་ཌི་ཡ་ཀ་བྲིས་ཡ་ཟ་ཏེ་འདུག། ཏེ་ནེ་ཏེ་ན་འོ་ཁོང་ནི་ཕི་ཡ་ཨི་བོ་ནོག་གི་ཀ་ཟུག་མི་ཞིག་ཨིན་པིན། ཏེ་ནེ་ཀ་ཟུག་ཀོན་ཊི་བིའུ་ཤན་ཞིག་ལ་དྭགས་ཀ་དུས་ལ་ལ་དྭགས་རྒྱུ་ནོར་དཔལ་འབྱོར་ཐོག་ལ་ཟ་ཞིག་ང་ཏང་ཤུགས་ཆེན་མེད་ནའང་ཏེ་དུས་ལ་ཀ་ཟུག་ཞིག་ལ་དྭགས་ཡོད་པིན་ཟེར་ཁན་ནི་སྐོར་ལ་ཁོང་ནི་ཨི་ཟུག་བདེ་མོ་བདེ་མོ་ཏ་རི་ཀ་ཀ་བྲིས་ཡ་ཟ་ཏེ་འདུག། ཤད་ད་ཟ་ཏེ་འདུག། ཏེ་ཏེ་བོ་ང་ཏང་ཚང་མས་ཉན་ན་མ་བདེ་མོ་ཆ་ཅེས་འདུག་བསམ་ཇུ་ལེ།